ທຳຄວາມຮູ້ສຶກໃຫ້ເກີດຂຶ້ນ ນະ ຈຸດໃດຈຸດໜຶ່ງ ຈຶ່ງຮຽກວ່າສະມາທິພາວະນາ ເຮັດໄດ້ຕະຫຼອດ. ບໍ່ແມ່ນວ່າເຮົາຕ້ອງມານັ່ງແບບທ່າທາງ ລັກສະນະທ່າທາງ ຕ້ອງນັ່ງບໍ່ຕິ່ງ ຕ້ອງນັ່ງທັບທ່າດຽວ ຢືນເດີນນັ່ງນອນ ມື້ນີ້ໄດ້ທັງເບິດເລີຍ ໄດ້ທຸກກິລິຍາອາການ ແລ້ວກໍບໍ່ໄດ້ເລືອກເວລາ ເປັນອາກາລິໂກ ບໍ່ເລືອກການ ບໍ່ເລືອກເວລາ ບໍ່ເລືອກສະຖານທີ່ ຄືຢູ່ທີ່ຄວາມຄິດເຮົານຶກເຂົ້າມາເຖິງລົມຫາຍໃຈ ຫຼືຈັບຈຸດອຸນາໂລມເລີຍ ຜູ້ເຮັດເປັນແລ້ວນັ້ນ ນັ້ນແຫຼະ ຈັ່ງວ່າບໍ່ມີຮູບແບບ ທີ່ເຂົາເຈົ້າສ້າງຮູບແບບຂຶ້ນມາ ເພາະວ່າເຮົາບໍ່ທັນໄດ້ເຂົ້າໃຈວ່າເຮັດແບບໃດ ວ່າເຮັດແບບໃດຈຶ່ງຊິເກີດຄວາມສະຫງົບຊື່ໆດອກ. ແຕ່ວ່າຜູ້ເຂົ້າໃຈດີແລ້ວ ສະມາທິຢູ່ທີ່ສະຕິກຳກັບລົມຫາຍໃຈ ແລະ ມີອາການປີຕິເກີດຂຶ້ນ ຈັບຈຸດອຸນາໂລມກໍວ່າ ບໍ່ຕ້ອງເຄັ່ງ ບໍ່ຕ້ອງຄຽດອີ່ຫຍັງ. ຄົນທີ່ທຳການທຳງານຢູ່ ອາຊີບທັງຫຼາຍເຫຼົ່ານັ້ນກໍເປັນແຄ່ການລ້ຽງຮ່າງກາຍເຈົ້າຂອງເອງໄປຊາມຕາຍ. ບາດນີ້ເນັ້ນໜັກ ພວກນັກປະຕິບັດ ນັກພາວະນາທັງຫຼາຍນີ້ ໃຫ້ມັນຮັກສາໄດ້ມາກກວ່າເຂົາ. ຮັກສາສະຕິ ຮັກສາສະມາທິ ຄືໃຫ້ຈິດມັນຕັ້ງໝັ້ນໃນຄວາມຮູ້ສຶກເປັນໜຶ່ງດຽວ ຢູ່ໃນລົມຫາຍໃຈມັ້ງ ຢູ່ໃນອຸນາໂລມ ຫຼືຄວາມນິ້ມນວງ ຈິດເບົາກາຍເບົາມັ້ງ ກໍແລ້ວແຕ່. ຫຼາຍຄົນຍັງຈັບຈຸດຕົວເອງບໍ່ໄດ້ ເພາະວ່າການເທດນີ້ເທດໄປໂດຍລວມ ແຕ່ຜູ້ໃດບໍ່ແມ່ນຊິເອົາຈຸດໃດຈຸດໜຶ່ງດອກ ແຕ່ວ່າໂດຍລວມ ກໍຈັບຈຸດທີ່ເຈົ້າຂອງເອງທີ່ມັນເປັນຈົນຄ່ອງ ຄ່ອງກໍຄ່ອງຂອງໃຜຂອງມັນ ບໍ່ແມ່ນຊິມັນຄືກັນທັງເບິດ. ບາງຄົນເຂົາກໍຢູ່ໄດ້ ລົມຫາຍໃຈກັບອຸນາໂລມເກີດຂຶ້ນພ້ອມກັນ ບາງຄົນເຂົາກໍອຸນາໂລມເກີດຂຶ້ນເລີຍ ບໍ່ມີລົມ. ນີ້ເດ ໂດຍລວມ ຢ່າໄປຟຸ້ງສ້ານ ຢ່າໄປເອົາອັນຫຍັງ ເອົາຍັງໄງກັນແນ່ນີ້ ເຈົ້າຂອງເດ້ຫັ້ນບໍ່ແນ່ເອງ ຮູ້ຈັກບໍ່ລະ? ເຈົ້າຂອງເດ້ບໍ່ແນ່ເອງ ກໍຍັງບອກວ່າໃນໄລຍະຈຸດທີ່ບອກໄວ້ ບາງຄົນກໍຢູ່ໜ່ວງໆຢູ່ຫົວນີ້ ເນີບນາບ ເນີບນາບຢູ່ ໝຸນໆຢູ່ຫົວນີ້ລະ ເໝືອນກັບລົມຫົວກຸດອ່ອນໆບົນຫົວນີ້ ຫຼືເອົາມືຊາວຫົວໄວ້ນີ້ ກໍຢູ່ນີ້ ບໍ່ແມ່ນຊິມັນຄືກັນໄປເບິດທັງເບິດຢູ່ນີ້ ແຕ່ມັນຄືເບິດ ເອົາແມ້ແຕ່ມັນຄືໄດ້ນີ້ ເປັນສິບໆຢ່າງພຸ້ນ ຖ້າຊິເວົ້າໄປເບິດນີ້ ນັ້ນແຫຼະ ເອົາຈຸດດຽວ ເອົາຈຸດໃດຈຸດໜຶ່ງ ເຖິງແມ່ນວ່າມັນຊິເຄື່ອນຢູ່ໜ້າຜາກກໍຊ່າງ ຂຶ້ນຫົວກໍໃຫ້ຮູ້ຢູ່ບົນຫົວ ລົງໜ້າອົກກໍຮູ້ໜ້າອົກ ເອົາແບບນີ້. ບໍ່ແມ່ນຊິປຶບພ້ອມກັນສາມສີ່ຢ່າງ ຢ່າງເວົ້າມາ ແລະ ເຖິງວ່າເອົາຈຸດໃດຈຸດໜຶ່ງທີ່ມັນເຄື່ອນໄປ ໃຫ້ມັນເປັນຈິດໜຶ່ງ ຄືມີຄວາມຮູ້ສຶກຢູ່ທີ່ຄວາມຮູ້ສຶກອັນເປັນໜຶ່ງ. ບໍ່ແມ່ນເຈົ້າຂອງອັນບໍ່ເຂົ້າໃຈລະຊິວ່າເອົາຍັງໄງກັນແນ່ນະ. ຖ້າບໍ່ເຂົ້າໃຈກໍໄປຟັງຜູ້ໃໝ່ ໄປຫາໝ່ອງໃໝ່ ໝ່ອງໃດທີ່ເຈົ້າຂອງມັກກໍໄປໝ່ອງຫັ້ນຕົວະ. ແຕ່ວ່າດວງນີ້ ໂອ້ ບໍ່ລົງໃຈ ສົງໄສ ໂອ້ຍ ຄູບາອາຈານກໍມີເຍອະແຍະ ໄປຫາໝ່ອງໃໝ່. ຢ່າມາແນ່ກັບໝ່ອງນີ້ ໝ່ອງນີ້ບໍ່ແນ່. ນັ້ນແຫຼະ ວ່າບອກໃຫ້ພວກໝູ່ພິກສຸນັກບວດຂອງເຮົາ ໃຫ້ມັນ ຮຽກວ່າຕໍ່ເນື່ອງ ໃຫ້ມັນໄດ້ຫຼາຍ ໃຫ້ມັນໄດ້ມາກ ໃຫ້ມັນໄດ້ມາກກວ່າພວກຄາລະວາດເຂົາແດ່. ພວກຄາລະວາດເຂົາຊິເອົາຕັ້ງແຕ່ຍອດມັນເທົ່ານັ້ນເດ້. ນີ້ເຂົາວ່າເອົາຍັງໄງກັນແນ່ນີ້ ຖິ້ມບ້ານຖິ້ມເມືອງ ຖິ້ມເຮືອນ ຖິ້ມອາຊີບການເງິນການງານ ຖິ້ມຜົວຖິ້ມເມຍ ບໍ່ເບິ່ງແມ້ ມັນຈັ່ງຊິແນ່. ເອົາແບບນີ້ລະແນ່ ຈັກວ່າລະ ມາແນ່ອັນນີ້. ນັ້ນແລ້ວ ຖ້າຊິໃຫ້ຕອບ ຕອບບໍ່ໄດ້ເງິດເຈົ້າເດ້. ຈັ່ງວ່າ ສ່ວນໝູ່ພິກສຸສົງເຮົານັ້ນນະ ທຳສະຕິໃຫ້ເກີດຂຶ້ນມາກໆ ດຶງສະຕິແນບກັບລົມມັ້ງ ແນບກັບອຸນາໂລມມັ້ງ ຄືຄວາມຮູ້ສຶກໂຕນັ້ນແຫຼະ ຢູ່ບົນຫົວມັ້ງ. ຖ້າມັນເຜີໄປກໍກັບຄືນມາໃໝ່ ດຶງຄືນມາໃໝ່ ຄິດຄືນມາໃໝ່ ນັ້ນແຫຼະ ເຮັດຢູ່ຈັ່ງຊີ້. ທຳການທຳງານຢູ່ກໍໃຫ້ຮູ້ໄດ້ເດ້ ຄື ຄືພວກພະເຮົາກວາດຕາດຢູ່ກໍຊ່າງ ປັດກວາດຖູ ເຮັດຖູສາລາຢູ່ກໍຊ່າງ ໃຫ້ຮູ້ໄດ້ ໝາຍເຖິງຮູ້ສຶກໂຕເດ້. ຄຳວ່າຮູ້ໄດ້ນີ້ ຮູ້ສຶກໂຕວ່າໜ່ວງໆໜ້າຜາກມັ້ງ ຮູ້ສຶກໂຕວ່າກາງຫົວມັ້ງ ຮູ້ສຶກໂຕວ່າທ່າມກາງອົກມັ້ງ ຮູ້ສຶກໂຕໃນລົມໃນຈະມູກມັ້ງ ນີ້ແໝ ເອົາແຄ່ນີ້ໜຶ່ງເດ້. ເຮັດຫຍັງຢູ່ກໍຊ່າງ ສັນເຂົ້າ ກິນເຂົ້າຢູ່ກໍຕາມ ກໍໃຫ້ມັນຮູ້ໄດ້ ຮູ້ສຶກໂຕໄດ້ ຈຸດໃດຈຸດໜຶ່ງ ລ້າງບາດ ທຸກກິລິຍາອາການຈົນເທົ່ານອນຫຼັບ ນອນຫຼັບລະປ່ອຍມັນຫຼັບໄປ. ແຕ່ສິ່ງທີ່ພວກເຮົາຂ້າມໄດ້ຍາກຄືນິວອນ. ນິວອນແປວ່າກັງວົນສົງໄສ ຢາກສະຫຼຸບຫາເຫດຜົນລາຍດີຜິດຖືກ ຈິງປອມຕ່າງໆ. ຖ້າຄຳວ່າສົງໄສນີ້ຄືຍຶດຕິດ ຍຶດຕິດເບິດນັ້ນແຫຼະ ຖືໝັ້ນເບິດນັ້ນແຫຼະ. ຄວາມພໍໃຈໃນຄວາມສະຫງົບ ສົງໄສໃນຄວາມພໍໃຈໃນຄວາມສະຫງົບ ສົງໄສວ່າເປັນຫຍັງຄືບໍ່ສະຫງົບໝູ່ນີ້ ນີ້ຮຽກວ່າກາມະສັນທະ ເປັນນິວອນ ເປັນເຄື່ອງກັງວົນອັນໜຶ່ງ ສົງໄສກໍຍຶດຕິດອັນໜຶ່ງ ເຊື່ອງຊຶມ ທໍ້ຖອຍ. ຄຳວ່າອຸດທະຈັກກຸກກຸດຈັກນີ້ ທໍ້ຖອຍ ເກີດຄວາມທໍ້ແທ້ ທໍ້ຖອຍໃນໃຈເຈົ້າຂອງເອງ ຄິດລຳພຶງລຳພັນໃນຕົນເອງ ວ່າບໍ່ມີວາສະໜາ ອັນນີ້ກໍຍຶດຕິດນະ. ປະຕິຄະ ຄວາມບໍ່ພໍໃຈໃນຫຼາຍໆຢ່າງໃນການພາວະນາຂອງຕົນເອງ ໃນຄຳບໍລິກຳ ໃນລົມບໍ່ຢູ່ກັບໝ່ອງ ໃນອັນນັ້ນນີ້ ເກີດຄວາມບໍ່ພໍໃຈ ໝູ່ນີ້ກໍຍຶດຕິດ ຍຶດຕິດຖືໝັ້ນທັງເບິດນັ້ນແຫຼະ. ຖ້າເຮົາບໍ່ໄດ້ໄປສົນໃຈຕົວນີ້ນະ ຄືບໍ່ໄດ້ສົນໃຈ ຄືບໍ່ໄປດຶງເຂົ້າມາເພື່ອຊິສະຫຼຸບເອົາຜົນມັນແໝ. ບໍ່ສະຫງົບຈັ່ງຊັ້ນຊິ ຢາກສະຫງົບນັ້ນ ກາມະສັນທະ ແລ້ວພໍໃຈໃນຄວາມສະຫງົບ. ສະຫງົບກໍບໍ່ຢາກ ບໍ່ສະຫງົບກໍບໍ່ຢາກ ສະຫງົບກໍບໍ່ເອົາ ບໍ່ສະຫງົບກໍບໍ່ເອົາ ສະຫງົບກໍຮູ້ ບໍ່ສະຫງົບກໍບໍ່ຮູ້ນີ້ແໝ. ເອົາແຄ່ຮູ້ສຶກໂຕໃນລົມ ຢ່າໄປສະຫຼຸບຜົນມັນແໝ. ຢ່າໄປສະຫຼຸບວ່າສະຫງົບຕ້ອງເປັນຢ່າງນີ້ແໝ. ບໍ່ແມ່ນ ສະຫງົບຕ້ອງເປັນຢ່າງນີ້ ຈິດຕັ້ງໝັ້ນເປັນຢ່າງນີ້ ຈິດລວມເປັນຢ່າງນີ້ ບໍ່ໃຫ້ມັນເປັນ ເອົາແຄ່ຮູ້ສຶກໂຕໃນນີ້ແຫຼະ. ເວລາທີ່ມັນຜ່ານໄປ 1 ເດືອນ 2 ເດືອນ 3 ເດືອນ ມັນຊິປະມວນຜົນໃຫ້ເຮົາເອງ. ຂໍໃຫ້ພວກເຮົາສ້າງເຫດ ສ້າງເຫດຄືຢູ່ກັບລົມ ສ້າງເຫດຄືຢູ່ກັບອຸນາໂລມ ຫຼືຮູ້ສຶກໂຕນີ້ເອງ. ເວລາ 2 ເດືອນ 3 ເດືອນຂຶ້ນໄປແລ້ວ ມັນຊິຄ່ອຍໆປະມວນສະຫຼຸບໃຫ້ເຮົາເອງ ໂດຍທີ່ເຮົາບໍ່ໄດ້ສະຫຼຸບດອກ. ເຮົາບໍ່ໄດ້ສະຫຼຸບ ຢ່າໄປສະຫຼຸບ ສະຫຼຸບຄືມັນຍຶດໝັ້ນຖືໝັ້ນລະນັ້ນ. ມັນຢາກຮູ້ວ່າຜົນເປັນຈັ່ງໃດ. ພາວະນານີ້ບໍ່ໄດ້ເພື່ອຊິເອົາ ເອົາຄວາມສະຫງົບກໍບໍ່ເອົາ ເອົາຫູທິບຕາທິບກໍບໍ່ເອົາ ເອົາຮູ້ນັ້ນເຫັນນີ້ກໍບໍ່ເອົາ ຮູ້ຫຼືບໍ່ຮູ້ ເຫັນຫຼືບໍ່ເຫັນກໍຊ່າງ ບໍ່ເອົາຈັກຢ່າງເດ້. ໄມ່ໄດ້ເອົາ ແລ້ວກໍໄມ່ໄດ້ເປັນພ້ອມ ຢູ່ຈັ່ງຊີ້ລະ. ການເວລາມັນຜ່ານໄປແລ້ວ ມັນຍັງຊິມີຄຳຕອບໃຫ້ຕົວເອງດອກ. ຄຳວ່າບໍ່ໃຫ້ຍຶດໝັ້ນຖືໝັ້ນ ສິ່ງທັງປວງໄມ່ຄວນຍຶດໝັ້ນຖືໝັ້ນ ມັນຊິຮູ້ໃນຕົວເອງນັ້ນແຫຼະ ບໍ່ໄດ້ຖາມໃຜອີກ. ແມ່ນຖາມໄປເຂົາເຈົ້າຕອບກໍເອົາໄປຍຶດອີກ. ແລະຂໍ້ສຳຄັນອັນໜຶ່ງ ນັກພາວະນາທີ່ມີນິມິດມາກເດີ ໃນຂະນະທີ່ເກີດ ເອົາ ແມ່ນຊິເປັນນິມິດເຫັນໝູ່ຜີເປດ ຫຼືພູມເທວະດາ ລຸກຂະເທວະດາ ເຫັນນະລົກ ຫຼືສະຫວັນຫຍັງຕ່າງໆກໍຊ່າງ ຢ່າໄປຄ້ອຍຕາມ ຢ່າໄປນຳເຂົ້າມາຄິດ ຢ່າໄປສົງໄສວ່ານັ້ນຄືໃຜ ຢ່າໄປສົງໄສ ຢ່າໄປສົນໃຈຫຍັງເລີຍ ຄືໃຫ້ຮູ້ ຄືມັນກໍເຫັນ ກໍເຫັນຢູ່ຈັ່ງຊັ້ນແຫຼະ ບໍ່ຕ້ອງໄປສະຫຼຸບວ່າຈິງຫຼືບໍ່ຈິງ ເບິ່ງຊື່ໆ ຮູ້ຊື່ໆ ເຫັນຊື່ໆ. ນິມິດກິ່ນ ນິມິດສຽງ ນິມິດທັງພາບ ທັງກິ່ນ ແລະສຽງ ເຫັນໄປຊື່ໆນັ້ນແຫຼະ ມັນປາກົດໃຫ້ເຫັນກໍເຫັນ ມັນບໍ່ຕ່າງຈາກຄວາມຝັນດອກ. ຢ່າໄປເອົາຄວາມຝັນມາສະຫຼຸບ ຢ່າໄປເອົາຄວາມຝັນມາສະຫຼຸບວ່າຄືນັ້ນຄືນີ້ ເປັນນັ້ນເປັນນີ້ນະ ເປັນແບບໃດກໍຊ່າງນະ ນິມິດ ແມ້ກະທັ່ງວ່າສິ່ງທີ່ເຂົ້າມານິມິດກະທົບກາຍມື້ນີ້ ຂົນລຸກວືດ ເມື່ອຂົນລຸກວືດຂຶ້ນມາກໍບໍ່ຕ້ອງໄປສະຫຼຸບຂົນລຸກເດ້ ບໍ່ຕ້ອງໄປສົງໄສ ບໍ່ຕ້ອງໄປສະຫຼຸບມັນ ແຄ່ຮູ້ວ່າຂົນລຸກມັ່ງ ມັນຊິພາຂຶ້ນມາເອງດອກ ອັນພວກນີ້ ບາງທີກໍໂຍກມັ່ງ ບາງທີກໍໂຍກໜ້າໂຍກຫຼັງ ໂຍກຊ້າຍໂຍກຂວາ ບາງທີກໍນັ້ນແຫຼະ ມີນິດພາຜ່ານເຂົ້າມາເລື້ອຍ ຫຼືຊິເໝືອນລອຍ ເໝືອນຫຍັງກໍຊ່າງ ຢ່າໄປສະຫຼຸບເດ້ ໃຫ້ຮູ້ສຶກຢູ່ຈັ່ງຊັ້ນແຫຼະ. ນີ້ກໍບອກພວກວ່າຢູ່ນຳປ່ານຳດົງນີ້ ມັນສະຫງົບດີຢູ່ ສະຫງົບດີ ລວມດີຢູ່ ແຕ່ວ່າມັນສ່ວນມາກມັນຊິບໍ່ຄ່ອຍຜ່ານນິມິດ. ຫຼືວ່າໃຫ້ເຂົ້າໃຈຊະວ່າ ມັນກໍເປັນແຄ່ຄວາມຝັນ ມັນເຫັນຕໍ່ໜ້າຕໍ່ຕາຕົນໂທຢູ່ ມືນຕາເບິ່ງ ມືນຕາເຫັນ ລືມຕາເຫັນແທ້ໆ ນີ້ກໍຂໍໃຫ້ເປັນຄວາມຝັນ ຄືບໍ່ຄວນເຂົ້າມາຖືເອົາຈັກຢ່າງ. ຄືປ່ອຍຜ່ານນະ ຄຳວ່າປ່ອຍຜ່ານ ປ່ອຍຜ່ານໃຫ້ເບິດ ມັນກໍແຄ່ນັ້ນລະ ອີ່ຫຍັງກໍດີ. ທີ່ມັນບໍ່ປ່ອຍຜ່ານ ເພາະວ່າມັນຍຶດເດ້. ຍຶດ ຢາກຮູ້ວ່າ ຢາກຮູ້ວ່ານັ້ນຄືອະໄລ ຄືວ່າຢາກຮູ້ວ່າເປັນຫຍັງ ອັນນັ້ນເປັນຫຍັງ. ສະຫຼຸບເຫດຜົນຮ້າຍຫຼືດີເດ້ບາດນີ້ ເປັນຫຍັງ ຮ້າຍຫຼືດີ ໃຫ້ເຮັດຈັ່ງໃດຕໍ່ ເຫັນໄໝ? ປ່ອຍຜ່ານໃຫ້ເບິດໂລດ. ປະສາແນວຈັ່ງຊັ້ນ ປະສາພາບຝັນຊື່ໆ. ນັ້ນແຫຼະ ຈັ່ງບອກວ່າຢາກໃຫ້ເຮັດແບບມືນຕາ ສະມາທິເຮົານີ້ມືນຕາ ມືນຕາຮູ້ລົມຫາຍໃຈ ມືນຕາຢູ່ກັບຄວາມຮູ້ສຶກໃນກາຍອັນເປັນອຸນາໂລມແຫຼະ. ສຳລັບພວກອັນທຳການທຳງານຢູ່ນັ້ນນະ ໄດ້ມັ້ງບໍ່ໄດ້ມັ້ງກໍຊ່າງມັນເດີ ຢ່າໄປຄຸມ. ຖ້າຢາກຄຸມຈິງໆ ອອກມາບວດ ຈັ່ງຊິຄຸມໄດ້. ອັນນັ້ນດຽວກໍກັງວົນເລື່ອງຫາຢູ່ຫາກິນ ດຽວກໍກັງວົນເລື່ອງໜີ້ເລື່ອງສິນ ກັງວົນເລື່ອງໂລກ ກັງວົນເລື່ອງຫຼາຍໆເລື່ອງ. ມັນຕ້ອງຖິ້ມໄດ້ທຸກຢ່າງ ຖ້າຊິເອົາແບບນັ້ນ. ຂະໜາດຖິ້ມມາແລ້ວກໍຍັງພໍແຮງຢູ່ ຄືພວກມາບວດນີ້ແຫຼະ ຖິ້ມມາແລ້ວມັນກໍຍັງອາໄລອາວອນຢູ່. ຫັ້ນແຫຼ້ວ ເອົາເທົ່າທີ່ເຈົ້າຂອງເຮັດໄດ້ໃນຕົວ ເພາະເຈົ້າຂອງບໍ່ທັນເດັດດ່ຽວ ພໍຊິຖິ້ມອີ່ຫຍັງໄດ້ຈັກຢ່າງ. ໜີ້ກໍຍັງຢູ່ ບໍ່ພ້ອມ ໂອ້ຍ ນັ້ນນີ້ຍາກ ນີ້ມັນລົງໄປຫັ້ນເບິດ. ແຕ່ພວກນີ້ວ່າຖິ້ມຄວາມຍາກມາແລ້ວ ມັນຍັງຍາກອີກຢູ່ ຍາກຄາຢູ່ໃນໃຈນັ້ນແຫຼະ. ເຕືອນພວກໄອ້ຢູ່ໃນປ່າເດີ ປ່ອຍຜ່ານໃຫ້ເບິດ ສຽງຫວີດຫວິວໂຫຍຫວນ ສຽງຮ້ອງເພງແບບສະໜຸກສະໜານ ສຽງດົນຕີປີພາດ ຕີກອງຄ້ອງວົງ ສະໜຸກສະໜານ ປ່ອຍຜ່ານ ຢ່າໄປດຶງຂຶ້ນມາແຊ່ໄວ້ເດ້ ມັນຊິນຕົວະ. ຈິດມັນສະຫງົບດີແລ້ວແຫຼະ ມັນຈັ່ງເກີດສິ່ງເຫຼົ່ານັ້ນໄດ້. ປ່ອຍຜ່ານເບິດເລີຍ. ແສງວູບໆວາບໆ ຊິເປັນແສງເພັດ ແສງຫຍັງກໍແລ້ວແຕ່ເຖາະ ສີຂຽວກໍມີ ສີເຫຼືອງ ສີແດງ ສີປະກາຍພຶກ ປ່ອຍຜ່ານໃຫ້ເບິດ ຢ່ານຳເຂົ້າມາພິນິດວິໄຈ ເພື່ອຊິຫາຜົນສະຫຼຸບເດ້. ບັດນີ້ເປັນພາບໄຟນະລົກ ເປັນພາບຫຍັງ ເໝືອນກັບເຮົາໄປເຫັນນະລົກຫັ້ນແຫຼະ. ມືນຕາກໍເຫັນໄດ້ ຫຼັບຕາກໍເຫັນໄດ້ ແຕ່ວ່າຕ້ອງການໃຫ້ມືນຕາຊະ ມັນຈັ່ງບໍ່ຫຼອນງ່າຍ. ຖ້າມືນຕາມັນເຫັນໂຕ່ງໆຢູ່ນີ້ ກໍຍັງໃຫ້ປ່ອຍຜ່ານເດ້. ມັນເຫັນຕໍ່ໜ້າຕໍ່ຕາເດ້ ອັນແນວໝູ່ນີ້ກໍດີ ກໍໃຫ້ປ່ອຍຜ່ານທັງເບິດ. ໃຫ້ຄືຈັ່ງເຮົາຍ່າງໄປຕາມປ່າຕາມດົງນີ້ແໝ ກົກໄມ້ທຸກຕົ້ນ ເຮົາກໍຊິດຶງມັນເຂົ້າມາຄິດວ່າ ອັນນີ້ຕົ້ນຫຍັງ ມີສັບພະຄຸນຫຍັງ ຊື່ວ່າຈັ່ງໃດຈັ່ງຊີ້. ບາງຕົ້ນເຮົາກໍບໍ່ຮູ້ຈັກຊື່ມັນ ກໍປ່ອຍຜ່ານໂລດຕົວະ. ໂຕຮູ້ຈັກຊື່ມັນກໍຮູ້ຈັກຢູ່ແລ້ວ ເອົາ ອັນນີ້ຕົ້ນກຸງ ອັນນີ້ຕົ້ນແດງ ອັນນີ້ຕົ້ນຍາງໃຫຍ່ ແນ່ ກໍຮູ້ໄປສ່ຳນັ້ນແຫຼະ ຮູ້ແລ້ວກໍແລ້ວຕົວະ. ອັນຕົ້ນອື່ນໆທີ່ເຮົາບໍ່ຮູ້ ເໝືອນກັນນັ້ນແຫຼະ ກັບໄປເຫັນສະຫວັນເຫັນນະລົກ ອັນນີ້ຄືຫຍັງ ຊັ້ນໃດ ເປັນຫຍັງ ມີຄວາມກ່ຽວຂ້ອງອັນໃດ ປ່ອຍຜ່ານ. ໃຫ້ຟັງ ໃຫ້ມັນເຂົ້າໃຈໃນຄຳວ່າປ່ອຍຜ່ານ ຄືເຮົາຂີ່ລົດໄປນຳທາງ ເຫັນສາຍໄຟ ເສົາໄຟມັນຢືນເທີເລີຢູ່ຫັ້ນ ຊິໄປຫຍຸ້ງກັບເຂົາວ່າ ໂອ້ຍ ຢ່ອນເຕະເສະຢູ່ ງ່າໄມ້ກໍຫັກ ຈັກໜ້ອຍກໍຂາດ ບັດລົມພັດມາຫັກໃສ່ເດ້ນີ້ ນັ້ນຄືບໍ່ແມ່ນປ່ອຍຜ່ານ. ມັນຢາກເຂົ້າໄປຈັດການຕົວນັ້ນນະ ຢາກໃຫ້ດີແບບນັ້ນ ດີແບບນີ້ ເປັນລະບຽບຈັ່ງຊັ້ນຈັ່ງຊີ້ ຈັ່ງຊິປອດໄພ. ນັ້ນເລື່ອງຂອງໂລກ ເລື່ອງຂອງທຳຄືຖິ້ມໃຫ້ໝົດ. ເລື່ອງທາງນີ້ ທີ່ສຸດຂອງທຳຄືຕ້ອງຖິ້ມໃຫ້ເບິດເດ້ ໃຫ້ປ່ອຍຜ່ານໃຫ້ເບິດເດີ. ບັດນີ້ໄປພາວະນາເຫັນຍາດຕົວເອງຕົກນະລົກ ເປັນເປລດ ເນື້ອໜັງຫຸ້ມກະດູກດຳໆ ຈັ່ງຊີ້ ເອົາເກັບມາວິຕົກກັງວົນເດ້ ດຽວນີ້. ບາງທີມັນຫຼອນຕົວເອງນັ້ນແຫຼະ. ມັນຈິງຫຼືບໍ່ຈິງກໍຊ່າງມັນ ບໍ່ໃຫ້ໄປຢືນຢັນຕັດສິນວ່າຈິງ. ຈິງຫຼືໄມ່ຈິງກໍບໍ່ໃຫ້ຕັດສິນ, ໄມ່ຈິງກໍບໍ່ໃຫ້ຕັດສິນ, ຈິງກໍບໍ່ໃຫ້ຕັດສິນ. ປ່ອຍຜ່ານໃຫ້ເບິດເລີຍ. ແກ້ຫຍັງກໍບໍ່ໄດ້ດອກ. ຖ້າຂອງເປັນຄົນຢູ່ນຳພໍ່ນຳແມ່ ຫຼືຢູ່ນຳຄົນຮູ້ຈັກກັນ ໄປແນະນຳໃຫ້ເຂົາເຮັດຈັ່ງຊັ້ນ ເຂົາກໍຍັງບໍ່ເຮັດນຳໄດ້. ປະສາຫຍັງກັບເລື່ອງຄືຄວາມຝັນລຶກລັບອັນນັ້ນ. ໃຫ້ປ່ອຍຜ່ານໃຫ້ເບິດເລີຍ. ຄົນແທ້ໆ ເຮົາບອກກັນແທ້ໆ ຄືພໍ່ແມ່ບອກລູກໃຫ້ເຮັດແບບນີ້ແບບນີ້ ເຂົາບໍ່ເຮັດ ເຮົາກໍເຮັດຫຍັງກັບເຂົາໄດ້ ພາສາອັນ ຍິ່ງໄປຫານິມິດຈັ່ງຊັ້ນ ລຶກລັບຈັ່ງຊັ້ນ ຫັງບໍ່ເອົາອອກມາພິສູດໃຫ້ຄົນອື່ນເບິ່ງນຳໄດ້ ເຫັນນຳໄດ້ສ່ຳຕົວະ. ນັ້ນແຫຼະວ່າໃຫ້ປ່ອຍຜ່ານ ພວກມີ ມີຢູ່ ຟັງແລ້ວປ່ອຍຜ່ານເດີ ຜ່ານໄປເບິດ ໃຫ້ມັນເປັນເດືອນສອງເດືອນໄປແລ້ວ ມັນຊິເຂົ້າໃຈເອງດອກ ບໍ່ຄວນຍຶດໝັ້ນຖືໝັ້ນເປັນແບບໃດ ມັນຄາຍເອົາເອງດອກ ເຮົາບໍ່ໄດ້ຄາຍໂດຍການຄິດ ຈັກບໍ່ແລ້ວ ມັນປ່ອຍວາງເອົາເອງ ມັນສະຫຼັດສະຫຼະອອກເອົາເອງ ເຮົາບໍ່ແມ່ນ ບໍ່ຄວນຍຶດ ບໍ່ຄວນຢຸດ ມັນບໍ່ມີຄຳເວົ້າເດ້ ອັນໂຕບໍ່ຍຶດນັ້ນນະ ມັນບໍ່ມີ ຄືມັນປ່ອຍຜ່ານໄປເບິດ. ນັ້ນແຫຼະຈັ່ງວ່າ ມັນມາຄາສົງໄສ ສົງໄສວ່າຄືອະໄລ ມີຄວາມເປັນມາຍັງໄງ ອັນພວກນິມິດລຶກລັບໝູ່ນີ້ກໍດີ ຈິງຫຼືເທັດ ນັ້ນ ໄປຫັ້ນແຫຼະບາດນີ້. ນັ້ນແຫຼະ ຄົນເຮົາເຫັນກັນຢູ່ແທ້ໆນີ້ ຕາເຮົາເຫັນຈັບຕ້ອງໄດ້ນີ້ ສູດດົມກັນໄດ້ນີ້ ດ່າກັນໄດ້ຢູ່ແທ້ໆນີ້ ກໍຍັງຕ້ອງປ່ອຍຜ່ານ ພາສາຫຍັງກັບຄວາມຝັນ ຈັກວ່າລະ. ເຮົາເຫັນຢູ່ແທ້ໆ ກໍຍັງບໍ່ຈິງຈັກຢ່າງ ບໍ່ມີຜູ້ໃດມີຢູ່ຈິງໄດ້ຢູ່ນີ້. ນັ້ນແຫຼະ ຄືເຂົາຖາມວ່າ ຂໍຖ່າຍຮູບແດ່ ເອົາໂລດ ພວກເຈົ້າຢາກໄດ້ກໍເອົາໄປ ຮູບບໍ່ເປັນຂອງຂ້ອຍ ມັນຊິພາກັນເຂົ້າໃຈບໍ່? ຂ້ອຍບໍ່ໄດ້ມີຮູບຄືພວກເຈົ້າເດ້ ຮູບບໍ່ໄດ້ເປັນຂອງຂ້ອຍ ຖ່າຍເອົາເລີຍ ຂ້ອຍບໍ່ມີ. ຈັ່ງຊັ້ນແຫຼະ ບໍ່ມີແມ້ກະທັ່ງອັນນີ້ແຫຼະ. ແລ້ວພວກອັນໄປຫຼົງມົວເມົານຳແນວຈັ່ງຊັ້ນເດີ ຝັນເດ້ນັ້ນ ແຕ່ເຫັນກັນຢູ່ດີກໍຍັງເອີ້ນຝັນ. ມັນບໍ່ມີອີ່ຫຍັງຍຶດຖືເອົາໄວ້ໄດ້ເດ້ ມັນບໍ່ມີອີ່ຫຍັງຊິຈີລັງຢັ້ງຢືນເດ້. ອັນນີ້ເປັນຄຳບອກຊື່ໆເດ້ ແຕ່ວ່າໄອ້ທີ່ປ່ອຍຈິງໆນະ ຄົນຜູ້ນັ້ນຊິຮູ້ໃນຕົນເອງເດ້. ບໍ່ມີຄຳພູດວ່າປ່ອຍວາງ ບໍ່ມີຄຳພູດວ່າໄມ່ຄວນຍຶດໝັ້ນຖືໝັ້ນ ບໍ່ມີ ບໍ່ມີຈັກຢ່າງ. ຕົວນັ້ນ ບໍ່ມີອີ່ຫຍັງມາຄ້າງຄາ ບໍ່ມີແນວສົງໄສໃນໃຈ ບໍ່ມີຄວາມພໍໃຈ ແລະ ບໍ່ພໍໃຈໃນໃຈ ບໍ່ມີຄວາມທໍ້ຖອຍ ຫຼື ບໍ່ທໍ້ຖອຍ ທໍ້ແທ້ກໍບໍ່ມີ ບໍ່ທໍ້ແທ້ກໍບໍ່ມີ ມັນຄືບໍ່ມີຫຍັງ. ຜູ້ໃດວາດຮູບອາກາດໄດ້ກໍຜູ້ນັ້ນລະວະ ເປັນຈັ່ງຊັ້ນ. ເຮັດໄປເຖີ ພວກເຈົ້າ ແມ່ນພວກເຮົາຊິເຈັບໄຂ້ໄດ້ປ່ວຍຫຍັງກໍຊ່າງເຖາະ ວ່າແຕ່ມັນບໍ່ເຈັບບໍ່ປວດ ພວກເຈົ້າຊິໄປກັງວົນເຮັດຫຍັງ ມັນກໍຕາຍທໍ່ກັນຢູ່ແໝ ເນາະ. ອັນໃດມັນບໍ່ເຈັບບໍ່ປວດກໍຊິໄປຫຍຸ້ງກັບມັນຫຍັງ ມັນຊິຊື່ວ່າໂລກຄໍຂາດເດ້ນີ້ ກໍມັນບໍ່ປວດ ກໍມັນເປັນໂລກຄໍຂາດໄປຫັ້ນເດີ. ມະເຮັງຕັບ ມະເຮັງປອດ ມະເຮັງຫົວໃຈ ມະເຮັງອັນນັ້ນ ມະເຮັງອັນນີ້ ຖ້າມັນບໍ່ປວດກໍຊ່າງມັນເປັນຫຍັງ ຜູ້ບໍ່ເປັນມັນກໍໄປຕາຍຢູ່ຄືເກົ່າກັນນີ້ແໝ. ນັ້ນແຫຼ້ວ ຫັ່ງໄປກັງວົນ ຫັ່ງໄປດຶງເຂົ້າມາ ຢາກເຊົາ ຢາກຫາຍ ຢາກຫຍັງຊີ້ ມັນຫັ່ງບໍ່ຫາຍ ຮູ້ຈັກບໍ່ລະ? ເພາະເຈົ້າຂອງນະສ້າງກຳລັງໃຈຈິດຕົກ ຕົກໄປທີ່ຕ່ຳ ກັງວົນເກີນໄປ ໂລກໄພມາຈາກຄວາມຄິດ ສິ່ງຕ່າງໆມາຈາກຄວາມຄິດ ນັ້ນແຫຼະ. ໄປສົນອີ່ຫຍັງກັບມັນ ມັນເຮັດໄດ້ກໍເຮັດໄປ ເຮັດບໍ່ໄດ້ກໍຍອມຮັບຕົວະ. ນັ້ນລະ ພວກໝູ່ນັກພາວະນາລະສະສົມສ້າງເຫດ ມັນທັງເປັນເອງດອກ ເວລາມັນເປັນຈິງໆນັ້ນນະ. ຄືຈັ່ງໄປເຈີຊ້າງຈັ່ງຊີ້ ທີ່ຈິງມັນບໍ່ໄດ້ຄິດຫຍັງເດ້ ບາດມັນຊິເປັນ ມັນເປັນເອົາເລີຍເດ້ ຄືເຈີຊ້າງ. ຄູບາສິດເພິ່ນເຈີຊ້າງຕໍ່ໜ້າຕໍ່ຕາປຶບ ມັນຄິດຫຍັງບໍ່ອອກເດ້ ມັນຊຶງລຶງຈຶ້ງໃສ່ກັນ. ແຕ່ອັນນີ້ກໍບໍ່ທັນໄດ້ແມ່ນຄວາມຈິງທີ່ເພິ່ນເປັນເດ້ນີ້ ມັນຊຶງລຶງຈຶ້ງໃສ່ກັນນີ້ ພຽງແຄ່ອຸປະມາອຸປະໄມຟັງຊື່ໆເດ້. ຖ້າວ່າຕົກປະໝ່າມັນກໍບໍ່ແມ່ນ. ຮ່າງກາຍມັນກໍສະແດງຄວາມຮູ້ສຶກວືດໆໆໆຂຶ້ນ ຂົນຫົວລຸກ ຂົນຄີງລຸກ ປານຊິລອຍຂຶ້ນ ປານຫຍ້າຄາເກີດເຕັມຫົວເຕັມຕົນເຕັມໂຕ ໜາເຕີະຕຶບຂຶ້ນເລີຍພຸ້ນເດ້. ແຕ່ຄວາມຄິດມັນຄິດບໍ່ໄດ້ ມັນບໍ່ໄປ ນັ້ນຄືເຂົາສັ່ງສົມ. ບໍ່ແມ່ນວ່າເຂົາຕ້ອງທຳຢ່າງນັ້ນ ຕ້ອງທຳຢ່າງນີ້ເດ້. ນີ້ປະຊັນກັນຕໍ່ໜ້າປຶບ ວືບວາບໄປເລີຍ ຮູ້ແຕ່ຄວາມຮູ້ສຶກໃນກາຍຊື່ ໃຈນີ້ບໍ່ມີທາງໄປ ບໍ່ມີທາງມານະ. ນັ້ນແຫຼະ ວ່າງ ສັບສົມມຸດວ່າໃຈເດ້ ຈິງໆບໍ່ມີໃຈ ຮູ້ຈັກບໍ່ລະ? ນັ້ນແຫຼະ ນັ້ນແຫຼະ ເພິ່ນກໍເຈີມາຈັ່ງຊັ້ນ. ນັ້ນແຫຼະປະສົບການຈິງ. ບໍ່ແມ່ນວ່າອັນເຮົາຕ້ອງແຜ່ເມດຕາໃຫ້ນາ ຢ່າເພິ່ງເກັ່ງ ພໍແລ່ນໄດ້ກໍແລ່ນສາກ່ອນ ຖ້າເຈົ້າຂອງມັນບໍ່ນິ່ງ ຄືມັນຊິເປັນເອົາເອງ. ຖ້າມັນບໍ່ເປັນເອົາເອງນະ ຟ້າວໜີ ມັນຢຽບຕາຍອີ່ຫຼີເດ້ ມັນບໍ່ໄດ້ຮູ້ຈັກຫຍັງເດ້ນັ້ນນະ. ຊ້າງຫັ້ນນະ ມັນຢຽບ ມັນຂາບຄົນພວກນັ້ນ ພະພວກນັ້ນຕາຍອີ່ຫຼີເດ້. ຖ້າມັນຍັງມີຄວາມຄິດນັ້ນຢູ່ໃນ ຟ້າວແລ່ນໜີຂຶ້ນກົກໄມ້ກໍພໍຂຶ້ນ ກໍຂຶ້ນເຂົ້າຊອກ ຊອກ ຫຼືໄດ້ກໍເຂົ້າຕົວະ ຂຶ້ນໝ່ອງໃດສູງໄດ້ກໍຂຶ້ນຕົວະ. ອັນນີ້ມັນຊິເປັນເອົາເອງເດ້. ອັນແລ້ວ ເຮົາກໍພໍຢູ່ເຂົາໃຫຍ່ເໝືອນກັນ ຂອງເພິ່ນຢູ່ພຸ້ນ ບໍ່ໄດ້ຢູ່ເຂົາໃຫຍ່ ເຮົາກໍນັ່ງຢູ່ຫັ້ນ ມັນບໍ່ໄດ້ຄິດຊິໜີ ມັນບໍ່ໄດ້ຄິດຊິໄປ ມັນບໍ່ໄດ້ຄິດຊິມາເດ້. ນີ້ຄືເວົ້າຕອນນັ້ນມັນຊື່ໆ ມັນບໍ່ມີຄວາມຄິດ. ເບິ່ມໆມາ 10 ກວ່າໂຕພຸ້ນ ມັນຍັງມີໂຕໜຶ່ງມາກວມເຮົາໄວ້ ຈັກວ່າກວມ ອີກໂຕໜຶ່ງບັກໃຫຍ່ຄືກວມໝູ່ໄວ້ ບັກຫົວໜ້າ ຫູສັ້ນຊິງລິງມານັ້ນນະ ແຮ່ໆໆມານັ້ນນະ ມັນກໍແຄ່ເອົາຫົວດັນງັດບາດດຽວ ລົ້ມຂີ້ແຕກ ມັນກໍເອີ້ນກັນໜີບຶ້ມໆຫັ້ນຕົວະ. ຢູ່ທາງຫຼັງເຮົາກໍເຫັນໄດ້ ຫຍັງເຮົາກໍເຫັນໄດ້. ນີ້ແຫຼະຄວາມສະຫຼຸບອອກໃຫ້ຟັງຊື່ໆເດ້. ຖ້າແມ່ນຄົນຊິເຫັນ ມັນຕ້ອງເຫັນທາງເທິງ ເຫັນຕອນມັນເອົາຫົວງັດໄປຈັ່ງຊີ້. ຖ້າມັນແລ່ນມາທາງຫຼັງ ເຮົາຕ້ອງຢູ່ຂ້າງຫຼັງມັນ ເຮົາຈຶ່ງເຫັນມັນ. ແຕ່ວ່ານີ້ມັນນັ່ງຢູ່ຊື່ ມັນບໍ່ມີຄວາມຄິດຫຍັງ ມັນເປັນເອົາເອງ ຈັກວ່າລະ. ນັ້ນແຫຼະຄືໃຫ້ພວກເຮົາສັ່ງສົມແບບນັ້ນ. ທີ່ວ່າບຸນຊິຮັກສາກໍເພາະວ່າເຈົ້າຂອງພາວະນາເອົາເອງນັ້ນແຫຼະ. ແລ້ວມັນ ພວກເຮົາຊິໄປຄິດເອົາແບບນັ້ນແບບນີ້ ໃຊ້ຄາຖາບໍ ຫຼືຊິໃຊ້ອັນພະລັງຈິດບໍ? ມຶງໃຊ້ເຂົ້າໄປ ພະລັງຈິດມັນຢຽບຕາຍ. ນີ້ຄືຂອງຈິງ ຊີວິດຈິງ ນີ້ຄືປະສົບການຈິງ. ອັນພວກອ່ານມາມັນກໍດົນເດົາເອົາຫັ້ນແຫຼະ ແຕ່ຜູ້ເຈີຈິງໆແລ້ວນະ ມັນຊິເປັນເອົາເອງ. ຖ້າພໍໜີກໍໜີເດ້ ພວກນັ້ນ ຢ່າໄປເກັ່ງໃສ່ມັນເດ້ ມັນຢຽບຕາຍອີ່ຫຼີເດ້ ມັນຈະຟາດເດ້. ມັນເອົາງວງຫຍໍ້ລົງແລ້ວມັນທັບເອົາອີ່ຫຼີເດ້. ຈັ່ງຊັ້ນລະ ເຮົາມີໜ້າທີ່ຮູ້ຢູ່ກັບລົມຫາຍໃຈ ເຫັນຫຍັງ ໄດ້ຍິນສຽງຫຍັງ ໄດ້ກິ່ນຫຍັງ ປ່ອຍຜ່ານ ປ່ອຍຜ່ານ ປ່ອຍຜ່ານເບິດ ບໍ່ຕ້ອງດຶງຖືເຂົ້າມາ. ບໍ່ມີຄວາມສົງໄສ ຢ່າໄປສົງໄສ. ໄອ້ສົງໄສນັ້ນແຫຼະຍຶດ ຄືຫຍັງຜິດຫຼືຖືກໂລດ ຈັກສະຫຼຸບນັ້ນແຫຼະ ຍຶດ. ບໍ່ໄດ້ຍາກເດ້ ທີ່ຈິງ ຜ່ານຄວາມກັງວົນສົງໄສເທົ່ານັ້ນໜຶ່ງເດ້ ເພິ່ນເອີ້ນນິວອນ ນິວອນ ຄວາມກັງວົນ ແລະ ສົງໄສນັ້ນແຫຼະ. ບໍ່ຈຳເປັນຕ້ອງສົງໄສ ບໍ່ຈຳເປັນຕ້ອງກັງວົນຫຍັງ ຢູ່ກັບລົມຫາຍໃຈໄວ້ ຢູ່ກັບອຸນາລົມໄວ້. ເວລາເຫດການຈິງມັນປະສົບປະຈັນໜ້າກັນປຶບ ມັນເປັນເອົາເອງ ເຮົາບໍ່ໄດ້ຄິດວ່າໃຫ້ມັນເປັນ. ນັ້ນແຫຼະ ເຮົາມີໜ້າທີ່ເຮັດເທົ່ານີ້ ໝູ່ພິກສຸສົງ ເຮົາມີເວລາ ເຮົາບໍ່ໄດ້ໄປຫຍຸ້ງກັບການກັບງານອີ່ຫຍັງກັບເຂົາເຈົ້າ. ພວກນັ້ນກໍຄ່ອຍສັ່ງສົມມາຕົວະ. ພວກອັນຍັງມີຄອບມີຄົວ ມີວາງບໍ່ທັນໄດ້ ຫຼືວ່າບໍ່ທັນໃຈເດັດດ່ຽວນັ້ນນະ ກໍເຮັດໄປເທົ່າທີ່ຕົວເອງເຮັດໄດ້ ບໍ່ຕ້ອງໄປຊີຣຽສມັນດອກ. ເຖິງເວລາອຸບັດຕິເຫດ ອຸບັດຕິໄພ ມັນກໍຍັງເປັນເອງດອກ. ນັ້ນກໍທຽບເອົາຕົວຜູ້ເຄີຍມີປະສົບການ ປະສົບເຫດແລ້ວ. ຄຸຍກັນບາບໆຢູ່ນີ້ ເວລາມັນຊິເປັນປຶບ ມັນຊິຫຸ້ມເຂົ້າມາຫາຕົວເອງດອກ. ນັ້ນແຫຼະ ແບບນັ້ນ ຜູ້ທີ່ມີປະສົບການແລ້ວເດີ. ສ່ວນພວກພະນັ້ນລະນິມິດ ຄືຈະນຳມາຄິດ ບໍ່ຕ້ອງໄປສົນໃຈມັນດອກ ກໍແຄ່ນັ້ນແຫຼະ. ເຮົາກໍພາວະນາໄປຕາຍນັ້ນແຫຼະ ເຮົາບໍ່ໄດ້ໄປເປັນຫຍັງເດ້. ພາວະນາໄປຕາຍ ພວກນີ້ກໍຫາຢູ່ຫາກິນຊະຊາມຕາຍ ຕາຍແລ້ວກໍໄປເກີດໃໝ່. ພວກໃດປ່ອຍບໍ່ໄດ້ ເກີດໃໝ່ກໍໄປຫາກິນໃໝ່. ແຕ່ວ່າເປັນຕຳຫຼວດກໍກິນເຂົ້າ ເປັນທະຫານກໍກິນເຂົ້າ ເຈົ້າຟ້າມະຫາກະສັດກໍກິນເຂົ້າ. ຊິເປັນຫຍັງກໍຊ່າງ ກໍແຄ່ມາຫາກິນຊາມຕາຍນັ້ນແຫຼະ. ມັນເລີຍຄວາມຈຳເປັນ ຈັກວ່າສິ່ງທີ່ຈຳເປັນທີ່ສຸດໃນສັດໂລກເກີດມາແລ້ວ ຕ້ອງເພິ່ງພາອາໄສອາຫານ ຢາຮັກສາຄວາມເຈັບປວດ ຢາແກ້ປວດ ເຄື່ອງນຸ່ງຫົ່ມກັນຮ້ອນ ແລະ ໜາວ ແລະ ທີ່ຢູ່ອາໄສ ພໍໄດ້ທຳມາຫາກິນ ແຄ່ນີ້ໜຶ່ງເດ້. ອັນນອກນັ້ນ ໂອ້ຍ ຍົດຖາບັນດາສັກ ຄວາມລ່ຳລວຍ ມາບຳລຸງບຳເລີອາລົມຕ່າງໆນັ້ນນະ ບຳລຸງບຳເລີກໍກິນເຂົ້າຄືເກົ່ານັ້ນແຫຼະ ບໍ່ກິນແນວອື່ນດອກ. ນັ້ນແຫຼະ ຈັ່ງວ່າໃຫ້ເຮົາຮູ້ຈັກມັດຊິມາ ຮູ້ຈັກພໍພຽງ. ຄືເຂົາວ່າພະນີ້ສອນໃຫ້ຢູ່ກັບທີ່ ບໍ່ໄດ້ຢູ່ກັບທີ່ ສອນໃຫ້ອອກໄປເລີຍ ແມ່ນບໍ່ລະ? ນັ້ນແຫຼະ ບໍ່ຕ້ອງ ຫຼືຄຳຖາມອີ່ຫຍັງຕ່າງໆມາ ພວກເຮົາບໍ່ຕ້ອງໄປຕອບເຂົາ. ນັ້ນມັນເປັນການສະແດງຄວາມຮູ້ສຶກເຈົ້າຂອງອອກໄປ ນັ້ນແຫຼະຕົວຕົນ. ເຂົາຖາມຫຍັງມາກໍຊ່າງ ທີ່ບໍ່ເປັນຕາ ປ່ອຍຜ່ານ. ເຮົາຮູ້ຈັກຢູ່ດອກ ບາງຄົນຖາມໃນອາລົມ ຫຼື ສະພາວະການພາວະນາ ອັນນີ້ຕອບ ແຕ່ວ່າອັນພະ ລອງມາໃຊ້ຊີວິດທາງໂລກດູຊິ ກູໃຊ້ກ່ອນມຶງອີກ ພາສາມຶງຫາກະເກີດນະ. ຈັ່ງຊີ້ເຮົາກໍບໍ່ຕ້ອງໄປຕອບ ມັນຊິຮູ້ດອກ ເຮົາຊິຮູ້ໃນໃຈຂອງເຮົາເອງ ປຶບ ມັນຊິຜ່ານໄປເອງດອກ ອັນແນວໝູ່ນີ້ກໍດີ. ແລ້ວເຂົາຄິດວ່າບໍ່ໃຊ້ເທົ່າໃດບຸ ຫຼາຍຢ່າງ ເຮົາບໍ່ຕ້ອງໄປຕອບ ອັນເຂົາດ່າແລ້ວຮັ່ງດີ ຮູ້ຈັກບໍ່? ພີ່ເບິ່ງຄວາມຮູ້ສຶກເຈົ້າຂອງ ມັນມີແຕ່ຍິ້ມຊື່ໆເດ້ ມັນກໍຍິ້ມເອົາເອງ ຄືເຫຼືອໂຕນ ເຫຼືອໂຕນກໍບໍ່ແມ່ນດອກ ມັນທັງເປັນຂອງມັນເອົາເອງນະ. ແລະ ຈັ່ງວ່າຫຼາຍໆຢ່າງ ອັນຄຳຖາມ ຄືຈັ່ງຄຳຖາມທີ່ວ່ານັ້ນ ເຂົາເຮັດຫຍັງຫັ້ນ ຄືພະໄປບິນທະບາດ ພະບິນທະບາດ ເຂົາໃສ່ບາດຢູ່ນີ້ ພວກເຈົ້າຊິຕອບວ່າຈັ່ງໃດເດີ? ເອົ້າ ເຂົາເຮັດຫຍັງນັ້ນຫື ເຂົາເຮັດຫຍັງນັ້ນຫືນີ້ ຈະຫາຄຳຕອບໃດມາຕອບເອົາ? ມັນເບິດຄຳຊິເວົ້າ ເບິດຄວາມຊິຄິດ ຄິດບໍ່ອອກເລີຍວ່າກູຊິວ່າຈັ່ງໃດນໍນະ. ເຂົາບໍ່ຮູ້ຈັກຫຍັງເລີຍບໍ ຄົນ 50-60 ຄົນ 40-50 ບໍ່ແມ່ນ 50-60 ຖາມວ່າເຂົາເຮັດຫຍັງຫັ້ນນັ້ນແໝ ແລ້ວພວກເຈົ້າຄິດຫາຄຳມາເວົ້າໄດ້ຈັ່ງໃດນີ້? ທັງໆທີ່ວ່າ ເອົ້າ ເຂົາເຈົ້າຕັກບາດຕົວະ ມັນກໍເປັນຕາວ່າໄດ້ຢູ່ ແຕ່ວ່າມັນງຶດເຂົ້າໄປໃນໝ່ອງ ປາດໂທ້ ເກີດມາບໍ່ເຄີຍເຫັນບໍ ເມືອງໄທນີ້ເປັນເມືອງພຸດແທ້ໆນີ້ແໝເນາະ. ຖາມວ່າເຂົາເຮັດຫຍັງຫັ້ນ ງຶດບໍ່? ແລ້ວຄືເຮົາເລີຍຕັນໄປເລີຍ ເລີຍສິ້ນຄິດ ຄືຫຼວງຕາໄປສິນໄປໂລດ ເບິດຄວາມຄິດເລີຍ ກູຄິດບໍ່ອອກ ຢາກວ່າລະວ່າຈັກຊິຕອບວ່າຈັ່ງໃດ ເຂົາເຮັດຫຍັງຫັ້ນ ແມ່ມຶງບາດນີ້ວ່າ ມັນແຕ່ຫົວຊັ້ນຕົວະເນາະ. ເອົ້າ ພໍ.